ପିଲାମାନେ ଆମେ ପଛ ଭିଡିଓରେ 1 ରୁ 40 ଯାଏଁ ଶିଖିଥିଲେ। ଆଜି ଭିଡିଓରେ 40 ରୁ 100 ଯାଏଁ ଶିଖିବା। 4 ରେ 1 41, 4 ରେ 2 42, 4 ରେ 3 43, 4 ରେ 4 44, 4 ରେ 5 45, 4 ରେ 6 46, 4 ରେ 7 47, 4 ରେ 8 48, 4 ରେ 9 49, 5 ରେ 0 50, 5 ରେ 1 51, 5 ରେ 2 52, 5 ରେ 3 53, 5 ରେ 4 54, 5 ରେ 5 55, 5 ରେ 6 56, 5 ରେ 7 57, 5 ରେ 8 58, 5 ରେ 9 59, 6 ରେ 0 60, 6 ରେ 1 61, 6 ରେ 2 62, 6 ରେ 3 63, 6 ରେ 4 64, 6 ରେ 5 65, 6 ରେ 6 66, 6 ରେ 7 67, 6 ରେ 8 68, 6 ରେ 9 69, 7 ରେ 0 70, 7 ରେ 1 71, 7 ରେ 2 72, 7 ରେ 3 73, 7 ରେ 4 74, 7 ରେ 5 75, 7 ରେ 6 76, 7 ରେ 7 77, 7 ରେ 8 78, 7 ରେ 9 79, 8 ରେ 0 80, 8 ରେ 1 81, 8 ରେ 2 82, 8 ରେ 3 83, 8 ରେ 4 84, 8 ରେ 5 85, 8 ରେ 6 86, 8 ରେ 7 87, 8 ରେ 8 88, 8 ରେ 9 99, 9 ରେ 0 90, 9 ରେ 1 91, 9 ରେ 2 92, 9 ରେ 3 93, 9 ରେ 4 94, 9 ରେ 5 95, 9 ରେ 6 96, 9 ରେ 7 97, 9 ରେ 8 98, 9 ରେ 9 99, 1 2 0 100।